ထောင်သုံးရာခုနှစ်ဆယ်ရှစ်ခုနှစ်တရင်ကျော်လာဇန်ရှေ့ရနေ့ဘေကူတိုင်းဒေသကြီးဘေကူမြို့အုတ်သားမြို့တဲ့ချမ်းမြေရေးမြန်ကြောင်းနိုင်တွင်နိုင်တရင်သုံးတော်မူကြကုန်သောတန်ဃာတော်အရှင်ကောင်းတို့နှင့်တကဝဥပုသ်တရင်တီတို့ဤသီလကုန်သမာဓိကိုပညာကုန်တို့ကိုအာယုံပြုပြီးတော့ဒီနေ့အာယုံဆုံး လူရှင်ဥจิตလွင်တော်စိုးပုံမိသားစုဘုလောက်ရောင်လန်းဥဒ္ဒံမြို့တဲ့နေဆုံးတော်ဥဒ္ဒံတော်အေးဆန်းမိသားစုကြိုက်ပုံစေဆိုင်တန်းကစေဒါနာအဖြစ်လူတော်ငွေ6000တောင်းတဲ့တကဝဥပုသ်တရင်ဒီပေါင်းတို့အားလည်းပဲဂနေ့မနက်ပိုင်းဝင်ငါတို့ဖြင့်အခန်းကျင်းမွေးတဲ့ကုသိုလ်ကံစေရနာကုသိုလ်တော်မင်္ဂလာတစ်ခုကမဆဲရွာ ဒါဤဥจิตအောင်ကိုရည်စိုးပြီးတော့ဒေါ်မြင့်မိသားစုတို့မှလူတော်ငွေ6000တောင်းနဝကာမလူသားနဲ့ကုသိုလ်ကံကဝမြို့နဲ့အဓုကျေးရွာမိဘများဖြစ်ကြတဲ့ဥတင်ရွှေဒေါ်တင်မြင့်ဥစိုးကြီးဒေါ်ကျန်းတို့အားရည်စိုးအမှုထားလို့ကိုကျော်သေးမှတန်းတန်းနဲ့မိသားစုတို့မှရှာတော်တန်ဃာတော်ရှင်ကောင်းတို့အားလူတော်ငွေ7000တောင်းဖို့ဒီနေ့ဆက်ကလူတန်းအပ်သည် ကုသိုလ်စုစုရရတော့ကိုရည်သက်သွန်ချသည့်ဓမ္မသဘင်ဝဲတရားလိုခံရရောက်ရှိလာကြကုန်သောမြို့ကောင်းသာမြို့ကောင်းသမီးပေါင်းတို့ရောကောင်းတို့အားဓမ္မဌာနအမတဌာနအနေအဖြင့်ပေးလှူအပ်သည့်စင်စားဖို့တော့လိုနေပြီလို့အမိပေးထားတဲ့တရားတော်ဘုရားပါလေ ဆေသာဘုရောလိုနေပြီလို့အမည်ပေးထားတဲ့ဓမ္မကထာဒေသနာဒီကနေ့ဟောကြားမည်ဖြစ်လေသောကြောင့်တရားမောကြားသည်မိတရားမနာကြားသည်မိမှာတရားပိုင်ရှင်ဖြစ်တော်မူတဲ့ဘုရားချောင်းပန်းသခင်တပ္ပိညုဘုရားရှင်ဘုရောမြတ်ကြီးကိုရောသေးသောလက်အုပ်ချီးမောရှိခိုး၍ဓမ္မသဘင်စတင်ဖွညာရအောင် အလုံးပရိသဘောင်တော်ကောင်းတို့ကလက်အုပ်ချီပြီးတော့ဘုရားရှင်ကိုရောမြတ်ရဲ့ဂုဏ်တွေကိုအာယုံပြုနေပါဘုရားကဓမ္မသနာပလင်ဌာနကနေပြီးတော့ဘုရားရှင်ကိုရောမြတ်အားချီးကျူးကိုရောပူဇော်အပ်တဲ့နမဂါရဘုရားရှင်ကိုဖြစ်ဘုရားရှင်ကိုပူဇော်၍ဓမ္မသဘင်စတင်ဖွညာရအောင် အိန္ဒုမုနိနာတေမုခမ္မနဝသဗ္ဗဇန္တုနံကရံကန္တံသိတံတတောအိန္ဒကောထာတုမေတိတေမုနိနံငါးပြသောမုနိကိုတုမေတိတကောဝါဝါတို့ဖြင့်အစောရခြင်းရှိတော်မူသောမြတ်စွာဘုရားဟော အိန္ဒုထက်ကောင်းခင်တလောမှာဖြံများကသွားနေတဲ့ယထာပုံနေမိလမေးရောင်ကြီးသည်သဗ္ဗဇန္တုနံမြေအသူအစသာရှုညာသူထွေတွင်အသင်ချေမကတတ္တဝါအနန္တတို့ဤမနံအကဝေဟင်ထက်ကောင်းခင်တို့ အစင်မောကတာတော်မိလာတော်မိဟုအလေးလီရောယံပြီးတော်မြောင်းနေတဲ့စိတ်ကိုကန္တံအနေရမကဲ့သို့မပြည့်ရဖဲနှစ်တဲ့ခြင်းနဲ့ပြည့်စုံရလေအောင်ကရံကရံတော်လူတို့ဆန္ဒဟုသမျှကိုဖြေမတော်မိစိတ်ကကြီးလျက် ဥရိတောင်းညောစာဝကောမှာလောကထွက်ပေါ်လာ၍ဆက်ဆက်မကွာကရုဏာချေဖြင့်ပြုရှာပါပေ၏။တိတံသန္တကုနန္တံတမြအလွန်တရားအေးများသဖြင့်အေးပထမအေးကြီးအေးဒအလေးလေးကို တတော်ဤဝမပြတ်မကွန်ဆက်ဆက်မနေ
Du bola leye e miare e dago beda dagedo. Tengah biado muni go du meji aho dago dope au soro mudo tomia soa biashe goro miaji e mukau. Bongman du ni lame yau ni gedo. Leya ba che bo shwe mie naro jidi. Taba zandu nao. Mieya du asada shunya du twe twe lure na twe bhyama twe ne. Kare gara maga umya bhyala di tata wa asada ro i. Manao. Pukala atu magai be mo. Susai kaya pulai bami sore seko. Kandao. Peroma mamau nai. Kamu kai pada dekado keme nete sume cengo garang garang do bogo tadawa mana biaro i ada sadago mazwa tau cewe piule piuda babi i tidau kile dami piga siwe Bumi dwe lau bu yau ne po yu chau maya pu lau ne chua ne jane tatawa ananda rugo. E miya de jau e baung song swa e da shabya go. Dado te yang yau ni chay de liwe jian si do api tanaro muda babi i. E ne go. Aida dia dhamma yada tiri kama payadami Pouno chau li dopi soya jin shiro mudo Dabu dhava tiregu eji kounye nyiwe Kaba lele lame yaunji hu suwa to tomya swa paya shin kura miya jidi Me paya dhviro i Dedo ma gao dendeya na parita baundura gao no i Dide kurera dwen amya dendi shugan dwen ko u kaung bo nai Thadu maye maye jau sa dai nyi gedo Kai kai mama yadan shuen biyo Tare dono muleva Shuen pondo yau tei tei biyo di La me yong ji shen du miya ji paya. Meda bu sabai le de yo so ye ne meda bu lo lai jaya au lai so ba sa ja wala ananda nae. Long song kade dadawa dwi Kuma dandang bubang swede Kusi yele gimazi Bi dandang yang kade do Xiao nga dei lo nyeng ba ze Xiao ma dan dan bu bang swe de Sei se ye le kin ba ze Sei ye gong khan nei ban na Samya naim bazi Ejaga Buddha hoja medata Puare tamabe Sajja wala ananda nae Lozong kade nabya madwe Kuma dandang bubang swede Kose yele gimbazi Bhe
adan dan yang kadein do. Xiao ma dei lo nyei ma ze. Sei ma dan dan bu bang suere. Sei se ye le ke ma ze. Sen ye kong khao nei bana. Samya nai bazi. Edaga. Buddha hoja meddata. Vare dhamave. Video wuzandu togoroko winandadu made bawon tontaraya duki diga yugo bawa davidio longso no be uwa yoga andere wuzemia bawno di wuzandu shaung lue yaukia jawa digo togosa toka dea di legau rogosa ka na yoga di legau winandadu yaukia bazi. Andaraya andare bau dodi ma bawantu maca mayau ja baze kongle dugi dugi dao kosei na pia jiao ma chan da wan da ja kongni pia jue tiga yuka te ya tango chola nai ja kongni bawadu bawantu kau za me tue. Che nai ja ba se gong da de. Meda adita meda patana mya pyu pi lo di ni dhamma thabin sat tin lo phwe ma de la o le ri au cha tha ko ye se thai nai me iriya pogo pyin pyaung thai lo be dai di ni ho me taya ga sin sa bo do lu ni bi de ba taya ba le sin sa bo do lu ni bi tarin ga le chot do me tawa chot lo ta ne kong atat de chi te bo ga ni twa ya do me lan ga ta phi phi ne ni la do be twa lo ba lou ja ma do. Zai zai kene dwa lai jare o paso cha le le ne khai deve ma aime mo mo chok bo kwe yai khan nge da yai khan nge da ai dang nge ko si sha jare miai he ma te la u wa kwe lem pya re ga myu lo naba twa twa lo lu byet de so de mya the ma ni ne naba da twa ma lu byet de she ga tan si pi lo twa la da so dan ja bu de wa la e de sai sai ke ne twa lai ja de shwe yau ga ji de ye ne khyi de pa so cha le le ne hou ba bya. ဘယ်နဲ့ရှင်းတို့ဆိုပါဦးရှင်းတို့ဆိုပါဦးလဲကြားဘူးတယ်မဟုတ်လားပစောချားလဲလဲနဲ့ခရီးတဲ့ဘဲမှာအိတ်ပဲကွယ်ဆိုလိပြသူတို့ပြောတာကြားဘူးတာပြောတာပါကိုလည်းဆိုကြည့်တာရလားလို့ရသားပဲမဆိုတော့မဆိုဘူးပြီးတော့ဂိုင်းဒီတော့ပြောချင်တာကမိုးကချုပ်တော့မဲနေကဝင်တော့မဲ 6 နာရီ9နာရီညနေနေဝင်တယ်လို့60 80မိုးချုပ်ပြီတဲ့ခရီးတယ်ဘာမှအိတ်ပဲဘယ်ကိုသွားမယ်ဆိုတော့လိုနေပြီဘာလို့ဖို့လိုတယ်စဉ်းစားဖို့လိုပြောမယ်ဘာလို့ပြောမယ်စဉ်းစားဖို့အဲ့ဒါစဉ်းစားဆိုတဲ့နေရာမှာ ဘုရင်အကျွေးတစ်ခုကျမ်းနေတာရှိတယ်အကျွေးတွေလည်းကျမ်းတာများကြီးပဲပတ်စံကျွေးမဟုတ်တရားကျွေးတွေကျမ်းနေတာဟိုအရိမတိယဗုဒ္ဓဝင်တရားဟောပြီးတော့ကောပိတမပန်လို့ရတရားဟောပြီးတော့အဲ့ဒါဟိုအနှစ်သိန်း 7000 က
อะไรไม่ได้อาเมียสาบยาป่วนหมู่บ่ฮ้อไปแล้วไอ้ที่พยายามมาป่วนกันเนี่ยที่พยายามจ้ากาลาบาดิဖြစ်มาตรงสู่แล้วก็ไม่ပြောแก่တော့จั่นเลยတော့ไอ้ดําเนี่ยก็ตะจ้ามาอะตะကလေးเนี่ยชื่อเสียโลโลဆိုပြီးတော့สักกวดีตုတ်ไอ้อจุ้ยสัตว์တော့ปี้ตัวได้ไอ้จุ้ยอ่ะจี้ตัวได้ผู้หญิงก็ราชื่อเนี่ยไงเยอาจารย์ตีค้องเสียอ่ะได้บาเตยอ่ะแลเนี่ยค้องไม่ได้อะเปตะคาจะเปลี่ยนยะแค่เด้ အဘယ်မှာပဲတဝဲလေလေနေစဉ်ဒုက္ခခံရလို့ရဲ့ကိုယ်တလာပြုတ်ကမလွယ်တဲ့ငရဲ့ရေးရှိတာအကြောင်းဟောတာပြီးသွားပြီပြောခဲ့ဘူးတဲ့နတ်ပြီ၆ထအကြောင်းဟောမယ်လို့မကြောင်းဟောဘူးနတ်ပြီ၆ထအကြောင်းအကျွေးကြံနေတယ်ကြားလားမကြားဘူးလားဒီနေ့ဥပုံနေမှာ ဒီမေတ္တာကြီးဘာလာလောက်တာလဲကျွေးလာတောင်းတာဘာလာလောက်ကျွေးလာတောင်းဘုရားရှိတောင်းလဲဆာမယ်ဗောအေးဘောလေးတောင်းကြဗောခါနာနာနဲ့ဆာမပြောက်ဘူးဘေးဒါခါနာတာအဟုတ်မပြောက်မပြောက်ပြောက်ပြောက်ဘုရားလေးမနေရတော့ဆဲတာလေအိုးရှင်မနောင်ကရင်းနဲ့သေသေးတာငါလဲဟောရင်းနဲ့သေမတတ်နိုင်ဘူးဟောအဟုတ်ပြောတာဘေးဒါအဲ့ဒါအဲ့တော့ဒီမှာ นบีชอบตัดอกุมบ่เปียวบ่ยะแต่ตะแทบไปเปียวหยังจั่นแน่บ่นี่ทีนี้จุ้ยสัตว์แต่เตียะโหลมาไปยะแต่นบีจ้องเปียวบ่ล่ะบ่จ้องเปียวบ่ล่ะยะหิตัตตะกุเนหิยะหิตัตตะกุเนหิเทวดาเทวตังกตะมัชยัมปิเตตะเวสันติอะโหเมกุณวนตัตตา เทวดาสัตว์มหาตาวริณาเนี่ยณยวาช่องลิพญมะปิเวโกสีขันธ์ษาณอะมยาโรติเยหิตัตตะกุเนหิตระติละมยาตุตะเนสาฆะปัญญาเสลาปิสงอัจฉิเจสุกုံโนจองเทวดา โยกามกะอุปมตวยสาตวะเยเนไถเยเนเมเมสุตะกินเซนกวาละเปมานัยဖြစ်သောกระดาอีลุปิมาสุติจะเลยขณะมณีกะหยอกจะเลยกုံมีเตคุณะนัพยมานังกะขามยังโบ อสวรรค์หลอกลงโทแก่ตลอดคงโตสิมชัมปิพยาอัจจัยเตยาไล่เวอาศัยเนลุงาเยขานาโกมาแลเปนตะโวสันติอเมยไม่ปะตติชัตตะเพมะละปงเตชิเวณีจะบาเปโกอิเมงาอิคุณวนตัตตาตระติละเมญตุตตะเนสาฆะปัญญา เสลาหลอกลงกုံป้องส่งทอดตุยဖြစ်ดีอโหวตาตมลอเยจันไดเอโบตมลอเยจันไดเอโบเลเลเป็นเป็นอเสมโยมังอออภุตังลาบาเวบีตะกา ပြီးတော့ဗုဒ္ဓစာပေမှာအနုဒတိ70ပါးတဲ့ပြန်ပြီးတော့အောက်မေ့နိုင်တဲ့အနုဒတိ70ပါးထဲမှာဗုဒ္ဓအနုဒတိဓမ္မအနုဒတိအဲ့ဒီထဲမှာဘုရားတိုက်ဒေဝတာအနုဒတိတဲ့နတ်ပြည်ကနတ်သမီးနတ်သားတွေဟာလူပြည်ကနေပြီးတော့ကုသိုလ်ကောင်းမှုတွေ เยหิตัตตะกุณีตระณตีละเมญตุตะเนสาฆะปัญญาเสลาปิสงจินเจตุกုံโนจองเทวตังยโยกามกะอุปมตวยสาตอกภวยเยเนไทยเยเนเมเมสุตะกินเสนกวาละปะมานะอภิโตกะดาอิลุปิมะสุติจะเลขณะมะเนกะหยอกจะยะลีกုံมีนัตตะมีนันทาริบะปิโลนัตปิมานัตตะมีนันทาตั้วผิดจะดาโรสุยลุปิกะกุโตจองเน เบบีกะกุโตจอกลุมีกะกุโตจอกอุบုတ်เลตะเจ็งสร้างอยู่เนี่ยพระองค์ตะเจ็งชิโคไล่อยู่เนี่ยสันดาลีนัตตมีโหชื่อเดบะยะตาเยเอ้อเปล่าจินนาก็
Aku punya lo dekat rumah dia, aku lupa dulu lo kaji mak aku tu kamu dia lupa lo. Alah, ni thay mi lo, ubah dia sah. Di sana kan si ni biu katai ni kan dengan ni lujang ni sah piar dia de. Di kudo kamu dia biar dai. Nabi buat apa? Cendih yau nai ne, yau nai lah, yau nai hula. Alah, nabi ya cendih yau nai ne dua jauh mulu. Kau bantu aku, tua ya me, aja jauh mulu. Ti thayi bukau ne. Kau lama kau mana? Sulit jawab tu, ubah tapi. Wei, mana le melayu kubu ta? Mana le melayu punya? Mana le acau no? Meja mianah, songzana, titah ini, kau doa le kama biaya day. Biu bibi songzo, niha anak melayu hula. Ubah tapi me. Anjaba kan? Mana ya wei tu jago? Netuji kan? Eh dari lada, biar bula. Bikin ada kau kau biar ada semua orang biar melayu kebun de. Tali bu bilai lu kau jaga. Eh, biasa naga. Bagulah mesulnya bagulah apa biar ada si de. Semua orang si de, cuit tali yang si de, sayi tali yang si de, sahaja si de, mahaji si de, banyak sah. Di lu ti dah deka, kau yau dah deka, mana nasa sah doa lah, sembir de, biar puah lah, sembir. Kau doa memilih jauh, kau doa memilih jauh, mesti benda yau doa mahumi, kusan suri, nada bawa memilih. Tu ni tu sah be. Pernah dengar orang ni, dalam pujian aku tu kau muda, nabi ku yau ni ni kualan siapa deh deh, ubah leh tu jengsau yau ni, pernah ku lawu leh tu jengci yau ni, usan dalih terang sama jiru, biasa pernah ku lawu leh cila yau ni, nabi dia doa dan suro, elah nabi ye jauh ya leh ku di tabu lo kau ni, elah biar me biar deh, nabi kan cakap si, nada si, tetap dah, tetap dah mana, nadi kan, tetap ni, tetap ni, madura ku, asyamian ni nadi. Suruh mari nanti tawarinan nabi ke asyenglah deh tawarinan nanti deh yaman nanti ke bubi deh asyenglah deh ada si deh elu bermalah deh tetap biom deh tetap biom yang jana alang di el nasi zain sura begini deh lusi zain deh ni hari mana deh begini sampai mana nasi zain ku nanti kanda sandaya deh si zain canda ku belu ubah ma beranu solusi ye. Miepshaboga sine baune tamudra thega ye de ke erale jilai jazu tamudra ye mamyahu la. Miepshale boma tene de sine baoga manevu la. Eriro bhoino bheeta lupiye lure balau chanare pyo pyo kabane si baine pyo pyo tai bane long si de pyo pyo bhama nguire daimau taong chibi athade be pyo pyo Lebihnya mas, tersedia sejujur sana deh, biar biar luri kanza sanza neja de lusi zingha miepsha bau poka nezeli lawe si deh, nada mina nari kanza ya deh si zingcha naga, tamu teralau miar deh, era umari dechema kau mi era soye, puni biar nabi ma bari si deh, nada mina nari si deh. Nabi malay membayar dai, pihono lupi ma, lumiu, luri nere nebi roshi dulu. Nabi malay men nadi nere nebi roji si dere, eri nebi roji nama kan tu cat pana nebi ro, wah nebi ro. Nadi nethai ne nebi ro, tawarin na nadi nethai ne nebi ro, miamu downthai ma, aje wonga yudana tak downje re. Nebiroji nama ya, tu datana nebiro. Eri nebiroji asyik ayam apa beda? Nada wolo kore uyeni si de. Eri uyeni ya, belau daun lalu belau daun tayarun solo si ye. No kangkung lu tiro mesure nati rauma. Kangkungan nilu tu kudu teromai sura nanti rauma. Eri uye nego jauh balu si. Tiada mau mere. Elau tiangu. Eri uye niaga suasa mukau nere. Nenewo uye niaga berita deye balau tiang taya buat kau no solo siem. Amiran silan sobi nere de bempama nere de benepama nere jauh dua nere cak dua nere nyu dua nere mesibure. Amiran taya biro siso biro nere. Eri pamenwe jama lebe nadami nada zong duere. Tau tau piang miang ne du duene du nadami nada du duene du
tua la biro, uye ni de mal lepa biro. Nejare, eri nano uye ni e lema mahana dalo kore yega ni de gang. Sula nanda lo kore yega ni de gane yega na gang si yega bana gang. Kwino yang umyo lo jila eya kando, kando jiro si de lo. Eri maleme beda ye mahana dalo kore kano jiye sula nana lo kore kano jiye jega nyi neku shire. Eri jega nyiye kanza uma yere na miyozo si che tare tai ngou ni cha tare. O poiro eyaro kano jiro ma tai ngou lere tai ngou lo cha tare lo. Nabi mahana na sula nana kano jiye kamba uma leme beda yere na miyozo si tare. ใส่ช่วยงวยจောက်ตําปรมญาณนี่ล่ะอุตตภยาศีลเฉยท่าได้ไทงงนี่ฉะท่าได้นัตตมีนะตาฤาไอ้นี่ไทงงบนมาไทมิรอไอ้นี่เยกันนี้อหลาโกจิจุขันท่าได้ติชานาท่องน่ะติชานาท่องน่ะชื่อมันนัตศีลไอ้ขันท่าบนนี่ပြောနေတယ်အဲ့တော့နတ္တမီနတ္တာတွေကြည်လိုက်ရင်နတ္တာဆိုရင်အသက် 20 อยู่เอเดไม่จี้หรอตัวตัวอัตตะตะตองเว้นนี่ตะตองเว้นนี่จี้ไล่โหลสิอะมะลีโหรงก็เลยดีใต้มั้ยคู่ละดีใต้มั้ยเนาะอยู่เอเตนไล่ตาถ้าลุบีมาပြောได้แต่ก็อะมามาเหมี่ยวပြောล่ะบ่ฮู้อยู่ยังจะตัวล่ะจะว่าล่ะไม่จะว่าฮู้ล่ะเอ้โดยไม่ด้ว่าจะพี่เนาะโหรงก็อไดมั้ยเบโหรงก็อไดขึ้นเลยมั้ยเลยไปใต้โหรงก็อไดโซดานับบียောက်มาเบยောက်มา นัตตมีโซยอัตตะ16เนี่ยนัตตาโซยอัตตะ20อยวยอัตตะก็တော့ 16 ရှိနေလိမ့်မယ်16ရှိနေလိမ့်မယ်သသိန်းရှိနေလိမ့်မယ်ဒုဒ္ဒနัตตมีနာသားဒီအယွယ်မကြဘူးတဲ့နှစ်ဆယ်အယွယ်ပဲနัตသားဆိုရင်နัตตมีဆိုရင်16နဲ့အယွယ်ဒီထဲကြီးမလားတော့ဘူးတဲ့နတ်ပြည်မှာဆံဖြူတာသွားကြိုးတာနာဦးတာမျက်စီမွဲတာအရေတွန့်တာလိတ်တာတစ်ခုမှမရှိဘူးတဲ့ဘေးတိုင်ပကတိမျက်နာအလှ မပြက်အောင်တသက်လုံးနေသွားလို့ရတယ်တဲ့စားတဲ့အစာအာဟာရကလည်းပဲနတ်ဩဇာအစင်းနဲ့ကိုစားရတာဒီလိုချက်ပြုတ်စားတာမဟုတ်ဘူးတဲ့အစင်သက်ရတာဒါရမှာပေါ့လူပြီကဆွနေကတ်သွားတာဆွနေလှူသွားတာနတ်ပြီရောက်တော့ဘေးတိုက်ဒီဆွနေဒီဟင်းနေဒီထမင်းနေကကို့အတွက်နတ်တုတ်တာနတ်ဩဇာအစီအာဟာရသင်္ကန်းနေလှူသွားတာနတ်ဝတ္တန်းသာကြောင်းနေဆောက်သွားတာဘုံဘိမ့်မှန် ခိုးနတ်မိမှာဘေးတိုင်ဘာမှလိုလေသေးမရှိဘူးတဲ့တဲ့ကြောင့်နတ်ဩဇာအစင်းလေးကိုစားရတော့အပေါအလေးသွားတဲ့ဒုက္ခကင်းတယ်နတ်သမီးတွေမှာကိုယ်ဝန်ဆောင်ရတဲ့ဒုက္ခမရှိဘူးနတ်သမီးကိုယ်ဝန်တယ်မရှိဘူးသမီးနတ်သမီးဘယ်လိုရတယ်လဲအိုးသမီးရတာများလွယ်လွယ်လေးသူနဲ့ဒီနတ်သမီးနတ်သားရှိမှာကိုကသမီးသွားဖြစ်တော့မယ်ဆိုရင်ဘေးတိုင်နတ်သမီးနတ်သားရဲ့ရင်ွယ်ထဲမှာသွားပြီးတော့ ဘွားကနေသွားဖြစ်တယ်တဲ့မမွေးရဘူးလက်ပေါ်မှာအလိုလိုနေပေါ်လာတာအဲ့ဒါငါသားပဲနတ်သမီးဆိုအဲ့ဒါငါသမီးပဲအစေကနတ်တွေအချွေရနတ်တွေအနာမလာပြီးတော့ပေါ်ပေးရတယ်ဘုံမိမ္မာနာမသွားပြီးတော့ဖြစ်ရတယ်လူပြီကနေပြီးတော့ကုသိုလ်အတူတူပြူသွားတဲ့သူတွေနတ်ပြီရောက်တော့လဲပဲပေးရတဲ့အတူတူပြန်ဆုံရလို့နတ်သမီးဇနီးမောင်းနှမ်းနေ ဖြစ်တယ်တဲ့သို့တော်လည်းပဲပြည့်တဲ့ကျင်းပေါ်ကျင်းပဲမရှိတဲ့နတ်သမီးလူမျိုးကြီးတွေနတ်သမီးအပျိုးကြီးတွေနတ်သားလူမျိုးကြီးတွေလည်းပဲနတ်ပြည်မှာရှိပါတယ်နတ်သမီးအပျိုးကြီးတွေနတ်သားလူမျိုးကြီးတွေနတ်ပြည်မှာရှိလားမရှိဘူးလားရှိပါဘူးနတ်သားလူမျိုးကြီးတွေရှိတော့တို့နတ်ပြည်မှာလည်းပဲပြည့်တဲ့လူမျိုးလှည့်သွားတယ်တဲ့ဘာလှည့်သွားတယ်တဲ့လဲ นบีเจ้าပြောနေတဲ့စုံအောင်ပြောပါရလူမျိုးလဲသွားတယ်ဘုန်းကြီးတို့ဒီလူမျိုးမှာလူတွေလိုပဲတဲ့နတ်သမီးချောချောလေးတွေ့လို့ရှိရင်သွားတာလူမျိုးသွားလှဲ့တာအဲ့ဒါဘုန်းကြီးတို့စာပြေမှာလူမျိုးလဲသွားတဲ့နတ်သားတစ်ပါးအထင်ရှားရှိတယ်ပင်စတိခနတ်သားတဲ့ဘာနတ်သားတယ်လဲပင်စတိခနတ်သားဆိုတာဘေလူဝါစောင်းကြီးတီးပြီးတော့သူကြိုက်နေတဲ့ကောင်မလေးဟာဘုန်းကြီးတိုင်တိမ်ပရုနတ်မင်းကြီးရဲ့သမီးတော် တို့ဘေးကနားတယ်မှာကြားဖို့ပါပါသူရိယဝစ္စတာတဲ့နတ်သမီးနာမည်ကဘယ်လိုလဲသူရိယဝစ္စတာဩဒေဝစရာ
Sui na kanya. Jauh deh mana. Lada ngaru pau ga suwe. Jauh deh mana. Eri nadami yara beda yara. Eri duriya wasada kore. Nadami lego jai nera lubyo jina. Besa dika nada. Eri nadami lega tum jai. Siapa nga nabi malewe no. Besa dika tu jima yahu. Acogo madera duriya wasada kare. Tapi duriya wasada kare. Padu go jai nera usuro. Oh madali madali. Tajami ni ye. Nama ni deh, Madali tu, kita jauh tu, jauh deh mula. Ini Madali nama ni ya, ta, tikan dilo korang, Nadali tu, ini dunia usaha tak jai ni dah deh, macam Nabi malah dah risi deh, bayi dah, jodi dua orang boleh, korang mula. Jodi dua orang dah, belu ni, belu thai, belu biwa, belu suwa, belu ti dah boh, kau ini kan ni, nanti nama bayi ni dah, bapa ni dah le, bayi tu apa malu le. Mereka berada jadi besar di sini. Nabi doa, doa aja, doa sholat, doa aja. Ayat Nabi. Nabi yang mana Allah beri ni dah. Nabi yang ada dah doa pun ni masuk lu. Jalan beri dah. Nabi yang ada dah ni malah. Mana ni beri dah. Besar tiga, nada dulu dekatan, nasa uni pai biru. Hukum malih kalau tu macam ibu deh. Turia usah takalai. Betul jai dong ni. Eri Madali nama ni ada. Tika ni sura nada lego jai. Elah biasa dika nada aga duce de dujai ni de, eri duriya wasada nada milih tangu, macam macam tua biro, eri na saunshe ma saun tua di de de, ma di de de le. Poi bagaya de sabloni dah mabuno, dika nike taka benya tudam ma, nasa biya hoge. Elah biasa dika nada liga, eri beliwa sauni pai biro. Ini bumi masih tua biru. Saudi ini makau tak cina usulai diri deh. Pasulnya le. Ia me adi kadang bumi yang arahkan dedu dari tu. Tapi tawa kalian ini daya tadi wibisadi. Tadi tu kau yon nadang loga dan jau. Paubya makau. Paubiyama dong tani gong ne bhi dong no muja bhi dho. Arahandeyi budho dhamya choyabu neysa pshu se yahana shen dhumya donai. Megata mauno jita meme bave kaunswa titi pyuha bhi dho. Yambo nyandana dila sadi bausu chenyo dhamya kaumu di. Adhi ajo bhe mu ale bhyo le yaku ane shiva bhe i. Dabhengha kalayani Kaunye enga mingalani Chedwa pye chwe Oduriya wasata lokore Nami meye Me pese dikha miyabwe Nau me me mau i Dambu nyang Shega simu thokudu thudi Daya mau no tale te nami mene Dade wipi setam Tadi wibin sedang aduh dua naum aku awalnya ye kau showe aduh bebasi tadi. Besar tiga nada tiju lagi dah tercium nada cium selebu dong sih dia begini dah. Payah kau ni balik dong dia pihon korang. Bahaya dah le besar tiga nada lagi. Oh, ada buang garu, ngaku tu juga dong, ngadi outeh ye. Mereka dah mau noji dah, memang bape. Kau tuan di di juga pido yang punya, lupa dong, ngadana di lasa di bausu, cendol domnya kau mudi. Ati, acope mu, lebi le, ya ku ane siwa bi. Ngahu buang garu kerong, ngadi outeh ku tu logeru, ngadapi mal lupa ji nada lapsi ni ada. Tiku tu kau buat jope bahasa, belo jope je no solusi. Di nada milen tu ne dudu, neha balo ilo, eri lo benda yang biasa tiga nada tu lebe, nabi ma, mimi ne dede, sume ne, kume ne, no, di lo nada mili tu abi lo lubio le de, nasaun di tercium sura nabi le jauh dari sini. Apa sih dan nada mika apa ne biar apa macam sih dan nada mika
โอ้เปี้ยนยิงเว้ยพี่รอนอกซ้องน่ะตู่ๆเปล่าซุบะยิตัยเอ้ยนี่ตุริยะวัสสะตานัตตมีเลเนี่ยเป็นสัตติฆะนัตตาโกตะจามิญีก็ไปซะไล่เดย่าดอย่าตัวเดตู่ไปซะไล่เดเอ้อนัมมีมาตั้วจาตู่ชื่อก็ไปยิตัยฉิงเต็มไม่ชื่อตั้วจาตู่ชื่อตั้วรอไปตั้วมาเนี่ยนัมมีมานัตตมีนัตตาโซราเอเซนอายุกามะกงรูปายุตะระหังกันนะอุระตายุอายุกามะกงงาบา สาวกตั้วกูก็แลไม่ปูว่าวุโผแลไม่ปูว่าเนโผแลไม่ปูว่าบ้ามาอลุไม่ใช่มะเนี่ยโมเลงงุโรจีไถเปี้ยไล่ดาหลูดิเปี้ยไหนหนองยาไปโบจองเนี่ยเอาไว้แช่เปี้ยไว้จัดตัวน้อยไงยุติท้องไงงาเข้าไว้เสียอะเดกมายีดิเลตุลุดกายีดิเลตุลุลุบีลุบีลุบีนับีมามะเนี่ยโมเลงเมียนเนี่ยเมียนสิเนลงปวนเนี่ยก็บ้าอลุไม่ใช่ตาตะมีแลจ้องปูเสียไม่ใช่อยู่เชิญตั้วปูเสียไม่ใช่ ตัวเก่าเนี่ยสิ่งชั้นอะไรไปยังไงได้จากตั้งมุกตระหนักเนี่ยยี่บ่าวลูกอุ้มมาไปได้ก็เส้นอาจีดามไปยังไงจำมาอีอะไรเก่าหนีเลยจะเป็นไม่ผิวบุ๊เนาะเมื่อสิ่งมันมองข้ามไปไกลน้ำมันไทยบุ๊กไกลดีอยู่เองก็ไม่เจ้าบุ๊โมเลนเส้นอาจีดางาดูน้ำมีอยู่ก็บ้าลูกเป็นงูดูจีไทยผมไม่มาเชื่อไทยได้เย็นนะคนนั้นจะมีจีนดูดูอะไรกูดูรูปีเลยดอเสียบยานาบีลาบีบาลีบาลาดูเจ้าตั้งบาลาเลยอันนี้มาเชื่อมาเลยเจ้าตั้งลิเชื่อม
bi ma era di si la. Pi di ya i kolo ji ka ta. Era kai pi me du du ma du la toa ja du so ro be toa le. Eri na du wu yin go toa la. Be wu toa le be ye ta ye. Na du wu yin ma toa wi ro ka ja re kou nya re pio ja re pa ja re. ตะชุนนะตะมีนะตาริกะแล้วไอ้มหานานายีกันนี้ไปแท้งกุลิริมาทายพี่รอโอ้ติเปมามาลิริจี้พี่รอโหเจ้าเมียวดีเจ้ามาญ้องเนาะตะคันล้านทาเสี่ยวฮะไปได้ตะนี้ตะนี้ไอ้ห่านี้เนี่ยเป็นเฉิงกงเนี่ยถ้าจ้ะไปได้เนี่ยนบีมาพะยาอะลองเนาะจี้ดินบีหยอกตัวเอง นัตตะตังกงอ๋อบรมมันนี่วุเดโซไล่จะมาดูพะย่าล้องดอกอ่ะตะตันตะยาเนี่ยมั้ยสุอะเน่50เนี่ยตุกกุตุสุติเตชะพี่แล้วลุบี้ก็ไปเปลี่ยนเส้นละเด้เบบี้ก็ไปเปลี่ยนเส้นละเด้บาเพิ่นโหลแลนบีมาบามาอลุบ่สิวุซ้าบ่วุบ่ชาเนี่ยยังตะเมียวซ้าบ่วุบ่แลไม่ปูอ่ะจ้ามาเยิ่แลไม่ปูอ่ะดีတော့ นัตถมินันทาเนี่ยเฉยๆวุฒุอายุกามกุณีเนี่ยขันธ์5ပြောပါပြီနေတဲ့အတွက်ကြောင့်မလို့ကာမဂုဏ်ကိုဆက်စုပ်တဲ့နတ်တွေရှိတယ်နတ်ပြီမှာကြာကြာမနေဘူးအနာဂံဖြစ်သွားတဲ့နတ်တွေကလည်းပဲမှတ်ထားပါသေးတာအနာဂံဖြစ်သွားတဲ့နတ်တွေကလည်းပဲနတ်ပြီမှာစုတေတေမြန်းမြန်းခြာပြီးတော့ဗြဟ္မာပြီကိုသွားတယ်ဘယ်ကိုသွားတယ်ယဟနာဖြစ်သွားတဲ့နတ်ဆိုရင်လည်းပဲချက်ချင်းနတ်ပြီမှာနေပြိဋိနိဗ္ဗာ
Kalau boleh tu senja jatuh. Tiada kau senjaga. Senja bodoh luni bi. Baiklah. Senja bodoh luni bi begitu deh senja ba. Nabi yau doa yang tersuah lembiore. Oh Nabi yau doa ma. Sisili ne. Nabi yau doa ma. Nabi yau doa. Oh lu oh ilam aku boleh luna lama boleh narari deh masih usur eh kajar ada nasi biasa. Jual kau suruh kan lubi kape turun doang kudo kau mulu Nabi yau. Nabi yau deh kajar doa. Kebetulan dia le atau biro Nabi wa. Ne melu sayu gune. Kemacam taya mabion apa ye day ubu maju aw, tidak nara ubu maju aw, mana saumi lo ni ada, poniru, widura zatoma, tidak nara no, bayar lau no ya widura zatoma, terjamin lubi semi lo ubu sauya ada, terjamin babi sene, terjamin lubi semi lo ubu sauya ada. Papi lo le nabi ma ubo jore le nabi ma bare le ubo bajang jore bibi yang kali bahsi le nanti media kerine cici lo ada nanti mina daya terjami ubo saut sama mati lo putih bunda lalu ubo kajoyo ada nabi ya dawawari matano dawawari matano widura zadoma terjami ni lubi semi lo ubo saut dari negami ni le ubo la saut dari elo
อุบ่งตองไม่จ้วออกไปได้มันแน่ไถ่เนี่ยได้สรุปนบีมาเนี่ยเตย่าอ้าทุบผู้เนี่ยใส่ไม่กูเนี่ยนบีมาเตย่าทุบไม่รู้ใส่ไม่กูเนี่ยเวลาเวเนี่ยลุบีดองอ่ะเตย่ากูอติอแลดิฉันหาท่องเนาะมะมัดตะคามัดตะคาเปล่าได้เตย่าไม่รู้เนาะลุบีมาเตย่ากูอติอแลอ้าทุบตั้วได้ตูเตย่า ตามมามาตัวเลยโยกีก็บอกนี่ดำบุนบีมาเตยินเตลูบีมาเตยินเตเตย่าอาชูตัวเลยโยกีลูกปู่กูมีโอเย่เมียสวามีอาเจียนก็รู้เมียเล็ดเท็ดตัวลงอ่ะพยาเตย่ารู้กูกูได้นานเนี่ยนาจ้าเลยอะไรดูเรื่องเล่าด่านับบีมาเตย่าด่าเด็ดเด็ดเด็ดกันนับบีมาเอริลูกปู่กูมีโอเย่เตย่าอย่างไหนเนี่ย ลูบีมามามาเดคามาเดคาลูตัวเรยอกีเดนบีเยาลูกอารอนันเดวุอุยบ่าวเยาดานเนลูบีกาเตียเดอโกลงเปียวตัวเมได้จากโซไลซามานบีโซราลูเทดดาอายาลองเกดีนบีโซรา ลุเทตตาอายาลองเกดีวุฒุอายุกามะกงอกงปิสงดีวุฒุอายุกามะกงอกงปิสงดีนบียาวเลยกุโตเป็นเมจินเนจาบีนบียาวเลย กุโดเป็นเมจินเนจาบีอุบ่งมาจูยาอเนมาเอกามะลวยบีอุบ่งมาจูยาอเนมาเอกามะลวยบีเตยาอะลุลออาโทอะโฮมะลวยบีเตยาอะลุ ลออาโทอะโฮมะลวยบีเอดาจองปะยิตัตติพะยาล้องดอยีมะดีนบีมานัตตะตั้วเพียงเลยเวบะรอมานัตตะตั้วกูเอามะณีเวเนนี่ชิมูเดนบีมานัตตะตั้วกูเอามะณีเวเนตะตั้วตะวะล้องเนสุเตไดฉาบิรอลุบีกูเปลี่ยนลายะเดเดดาจองลุบีลุล้อกาโซรามัททะมาปะยิตัตติปารมีผิยะอะกองซุงเนีย บาปเสียบาปเสียบารมีเสียเราเข้าตรงนี้บารมีเสียโลกเก่าเนี่ยเนี่ยมาพ้นโลกธรรมะเรื่องกูลูกพี่กูยอมไม่ได้บูลาตาธนารอยีเนี่ยแหละไม่ด้วยบูลากูเล่าเชนเนี่ยฐานะตีนะบ่าวนะกูตัวเก่ามือเล่าเพื่อไม่อยากบูลาพระเจ้าตาดอตมีดอถ้าอย่างเตยบูดอตัมบอดีดีจะไม่ปิดธรรมะตัดดีอ๋อ อ๋อโนตัตตาตุตตะตังอ๋อโนธรรมสังฆะนังยศีโนมะไกยาวเลยังอุ๋ชองเปียงเวมะไกยาวเลยังอุ๋ชองเปียงเวอ๋องลันสื่นๆล้วนตะลุลุอเจออ๋องดอมูเมสวาพะยาติธรรมิปิเสนอเสนเลยผิดใดเปยล้วยเสสะมโนเตยะตะบอดุกุละกอง ธรรมดาที่ยอมพิทยาได้ดักขันพิเลตติเอาสวัสดิ์กุลกองแต่ยามบูรพอดีมันได้ขันวามยังเวกุไรซาเดินติมีโนมุบิดิพิเศษเวตามบริติติดามันเมียเวเนียโอเมียฮาลิบอติสิโรมุเกบาเบบิตัตตาสีนาตาเอาเมนัตตา บริมาเวเอาลังส่วนส่วนล้วนตะลูลูโทเอาโนมูเมียสวาพยาจินกรมยาจีดุดาดาวเตยธรรมอวาระจ้าอย่าชวนเปียวพุทธะเยตารอตมีรอผิดอย่าจินดีอ๋อนอกดด้วยกดดากูจูปาทะเพียงกดด้วยกดดากูจูปาทะเพียงกูมาคู่เนอ๋อว้าเหมี่ยวเผยจีบาระกาธรรมะสิทธิ์เนนั้น
dhamma tata shinau saywe phibhya nekhan jangjo mango phama khwewe jansiwe niya jindi aho no kutandan dwin nyayau lewe kutandan dwin nyayau lewe shinga o ayabwe jivarga Lubi ma bi ta ye bo da ye ta do ta mi do phi ya da kan kau ne pyo be na bi chao lubi ma khu lo tu ra kau sait da ne ku do kau mu ri lou pi do na bi yau twa de nan ta mi na ta ri twe myo lin chet de ba da le bi ye ta ye myo lin chet ka le a ne nge ro shi de de pyan nan thong do Lubi marunga tudo kau seida mwebido Pak seida mwebido Dada poyi sema cuho kera tudo kau sura diluba sura Eri teya piana Eri tudo kau seida mwebido Nabi yau tua ye Nabi yau tua re nana nana miri edwe Miolin jekli nene lido shire re Miolinya surale mepu ya au maho pure turo gau seja mepiau yo kudo ya yo le tete pere erap yo me napi ma peye dai sedi de sushi de pasi le sulamani sedi de pasi di de le napi ma sedi de sushi de tamayo ni de lo shi de Dibaga kudu lain ngu biyo rame, guna roga nasi zai kana bu ni biyo ge biyo, kudu lain ngu biyo me. Sedi buega barele, sulamani, tamayo nyina mega, dudama tamayo ne, barama yo ne de. Di sulamani sedi doji zura biye dai, miya zari ne di tara, miya zidi ji, bade di jele, eri miya zidi ji ga, amin juzana. ตะยูสนาเมญเนะเดสะต้งใหม่เมญเนะสิริจีอเมญญานโนอเมญสะต้งใหม่เมญเนะสะต้งใหม่เมญเนะเมญสิริจีเยอตวยมาทาปนาแท้ทาดากะเปยไตพุ่นนี่โดพะยาอะล้องโดโหตั้วตั้วโดมูเรคาจาโดอนอมาต้องมาซานอมาเปยฮูล่ะเปยครับก้าวเงินโกเหมี่ยวเปยไลเดซานอ ยะระนาชวยปั้นดาวนี้เนี่ยไอ้พญาอะล้องเนาะเนี่ยสานเนาะโกขันพี่แล้วอยู่ทวนพี่แล้วโอ้นับพี่มาไปได้มะตาอติมะตาอติปี้เด้มะเสดีจีเต้ไอ้เสดีด้วยมาไอ้พญาอะล้องเนาะเนี่ยถ้าสานเนาะโกถ้าบรรณาแท้พี่แล้วเตถาดาอะล้องเนาะบวชก็สานเนาะเนี่ยเตถาได้สุลามณีเสดีจีนับพี่มาชื่อบาเด้เนี่ยแล้วเมียสวาพญาปริณิพพานสานทวาด เอริมาเมียสวาพญาเยแลยาซวยดอตะสู้ทาปนาแท้ดาเดเอ้อละอะล้องดอบัวกะซานดอเยพญาผิดโลปรินิพพานสานปี้ดอยาตวาเดเอริแลยาซวยดอตะสู้เยเอรินะพุโกทาปนาแท้ปี้ดอตีทาเดสุลามณีเมียเสดีดอจีสิเดเอ้อตุรกองดะปาตวาเดนัตตมีนัตตาเดกะ ကိုရောက်တော့သူများတွေပြောတာကြည့်ပြီးတော့မပြောဘူးတဲ့သူကသူတော်ကောင်းတတ်ပါသွားတော့မပြောဘူးတဲ့မပြောတော့ဘာလို့လဲအဲ့ဒီစူလာမဏိစေတီကိုသွားပြီးတော့ရှင်မီးပန်းနသာတွေနဲ့သွားပြီးတော့ပူဇော်ကြတယ်တဲ့အဲ့ဒီကုသိုလ်လေးတစ်ခုတော့နတ်ပြည်မှာလှုပ်လို့ရတယ်တဲ့ဒါတော်မှတော့ဘုရားတိုင်ဒီကသူတော်ကောင်းတတ်ပါသွားမှာတဲ့ဘာသာပါသွားမှာတဲ့ นบียောက်ရှင်တော့นนทวุอุยิงบောက်ยောက်ตาเนี่ยอกုံลงกุตุเมตตะเตเนี่ยบาဖြစ်လို့လဲณศีษိန်ณอายุณกามกုံကတိတ်ကိုကောင်းလုံးအာကြီးလို့တယ်တိတ်ကိုကောင်းလုံးအာကြီးလို့တယ်ကဲအဲ့ဒါကဆူလာမဏိစေတီတော်ကြီးမှာရှင်မီးပန်းနေတဲ့လူတန်းနဲ့ကုသိုလ်ကောင်းမှုတစ်ခုညှော်လင့်ချက်လေးရှိတယ်တဲ့နောက်တစ်ခုဘုရားတိုင်တစ်ခါတစ်ခါတဲ့ ခုနတော့ကဘုန်းကြီးပြောခဲ့တယ်သုဓမ္မဓမ္မယုတ်ဘာဓမ္မယုတ်လဲသုဓမ္မယုတ်
เอริมาเตียไว้ရှိတယ်တဲ့เอริมาပါရှိတယ်ရပါရှိပါအမြဲတမ်းမဟုတ်ဘူးတဲ့ဟောတရားဝဲတော့ရှိတယ်အမြဲတမ်းမဟုတ်ဘူးတဲ့အဲ့တော့သူတို့မှာဓမ္မယုံကြည်ပြောမယ်သူတို့မှာဓမ္မယုံကြည်ဆိုတာပြောလို့မကောင်ခန္ဓာကြီးကြဲတယ်တဲ့ဓမ္မယုံကြီးရဲ့အလဲကောင်မှာပြည့်တယ်တရားဟောပလင်တလုံးချတာတဲ့တဲ့ဓမ္မယုံကြီးအလဲကောင်မှာပါချာတရားဟောပလင်ကြီးရဲ့ဘေးပတ်ချလဲမှာတော့ တရားဟောပလင်ကြီးရဲ့ဘေးပတ်ချလဲမှာတော့ယရနာမျိုးစုံစီချေထားတဲ့ထိုင်ကုန်နေတန်းစီပြီးတော့ခြားထားတယ်တဲ့ပလင်ကြီးကအလဲကောင်မှာတရားဟောပလင်ကြီးရဲ့ဘေးဘက်ညာဘက်ဘေးမှာတခါတဲ့ထိုင်ကုန်နေမျိုးစုံယရနာမျိုးစုံစီချေထားတဲ့ထိုင်ကုန်တွေခြားထားတယ်ဘာဖြစ်လို့ထိုင်ကုန်တွေခြားထားဆိုအဲ့ဒီထိုင်ကုန်တွေမှာတရားမင်းကြီးထိုင်မဲတဲ့ပဇာပတိနမင်းကြီးထိုင်မဲတဲ့ဝရုဏနမင်းကြီးထိုင်မ
เอรี่นะมินีตุ๊ดแต่ตองมาก็เอรี่กระแลไทยวันเนี่ยอยู่ที่ไทยจ้ะมั้ยเด้อ Eri jama yuni de wu pene kate bane yaula de yaula de pene kate bane yana mwe tong pia miro adi mata kara mwe chai ne de kaja de a chei cha de kaja de o ta chame niga wize yodo wize yodo tara lo kore karu de nigo korei mota tama wo shi tua miro jame nga tama wo shi tua miro eri วิเศษยุทธราโลขอได้ครุเตนจีก็หมกไล่ได้อาคาจ้ะรอตระเตยาชื่อได้นัตติเวลาเร่ตุรกองฎะลุบีกตุรกองฎะปาตวาเร่ปุคคุริเวลาเร่ลุบีกเตยานาตวาเร่เตยานาขันตวาเร่อคันฎะชื่อตวาเร่นัตตมีนัตตาริกครุเตนตันจ้ะรอเฮ้ธรรมยงก็นูโซเนวีธรรมยงก็นูโซเนวีตะยามินีนูโซเนวี ဘုန်းကြီးတို့ဒီမှာတိလာယောဂာနေ့ခြေစီတွေထိုးမောင်းနေခေါသလို့ဟောပါတရားမင်းကြီးကတရားဟောခံနေမှာပြည့်တဲ့ခရုသိမ့်မဟုတ်တယ်တဲ့အဲ့ဒီခရုသိမ့်ကြီးကသုဒ္ဓတနာတမျိုးလုံးကိုပုံလောက်သွားတယ်တဲ့အဲ့ဒီအတန်ကြားတဲ့ခါကြတော့တရားနာခြင်းနဲ့နတ်သမီးနတ်သားတွေဓမ္မယုံနေကိုဝင်လာပြီတဲ့ဝင်လာတဲ့အခါမှာဘယ်သူတရားဟောတယ်လဲတဲ့တခါတခါတရားမင်းကြီးသူ့ကိုယ်တိုင်ဟောတယ်တဲ့ တခါတခါကြားလို့ရှိရင်မြမပြီကနေပြီးတော့မြမကြီးတယောက်ဆင်းလာတယ်တဲ့အဲ့ဒီမြမကြီးကလည်းတနင်္ကုမာရမြမာလို့ခေါ်တယ်အဲ့ဒီမြမကြီးဆင်းပြီးတော့တခါတခါတရားဟောတယ်တဲ့အများကြီးမဟုတ်ဘူးတခါတလေမှလောက်တာနတ်ပြည့်ရဲ့အကြောင်းအရာလေးတွေနတ်ဘုန်းကြီးလည်းမရှိဘူးเนาะကြည်ုပ်ကြည်ုပ်ဝေးတဲ့နတ်ပြည်မှာတရားမင်းကတရားလေးတပုတ်ယူပြီးတော့ပြီးပြီးတရားဝတ်သိမ့်တယ်မြမမင်းကြီးကလည်းတရားလေးခါတာတပု
ตะราชิญญะตะราชิญญะนะอัมยะนะอัมยะพะย้าตวาจะติพะย้าตวาจะติตะราชิญญะตะราชิญญะนะอัมยะพะย้าตวาจะติพะย้าตวาจะติสีมีนะตาสีมีนะตายูซองลา ลูกาณีจะติสีมีนะตาอยู่ซองลาลูกาณีจะติตุธรรมะตะเพียงตุธรรมะตะเพียงเตยาขวัญเตยาขวัญขอเลยนาจะติขอเลยนาจะติตุธรรมะตะเพียงตุธรรมะตะเพียงเตยาขวัญขอเลยนาจะติโทมะลောက်ตา นัมมายาจะติโทมยาลောက်ตากุโทมานัมมายาจะติกุโทกามุเบกะจิยเบยไตลุปิติตาลามะตาหูลาใจแต่กุโทกามุโกใจแต่เฉยมาลุกขึ้นศีลาไม่ศีลาดาจองกุโทมะมะลุพะยากะปุญญังเบิกขวยมาบายัยทะเสธาตุกุโทมะจองเนกุโทกามุโกยะไหนตะลောက် Lode, nabi yau ye bai kudu medade
ปาตวาเรกุโดเรามาเมตวาเรเด้เมบ่บ่เปียวแม้เมบ่บ่เปียวแม้ตะนี้ดอกตะจาแม่นี่ไปเยไตเตียวงสิดอกเฉินนี้ซีพี่ดอกอลุไม่สิดอกพ่อยี้เปียวบ่าวอลุไม่สิดอกนับพี่มาติอู้เย็นเนี่ยไปตวาจ้ะเอ้าดูอู้เย็นถั่วถั่วแล้วอู้เย็นดกานายောက်ดอมาอ๋องาเมียสวาพะยาโหเมโกนี่ตะคู่งาเมเจินเด้ เมโกนตะคู่เมจินะคนอุเยนเนี่ยวนทวายเนาะพี่ดิเมโกก็ไม่ได้มาหมดหรอกอายุกามะกุมะตะอ้าบ่หรอกเออกันเมียสวาพะยาเมโกเมจินะเออุเยนเนี่ยมวนเงินนี่งาตะปี้เมดากาวมาเลยဆိုပြီးတော့အဲ့ဒါပဲရေးတိုင်းဥเยนเนี่ยမဝင်ခင်မှာနတ်ဥเยนမှာနတ်ပွဲဆင်ဖို့လို့လာတဲ့တရားမင်းကြီးချက်ချင်းလူပြင်းဆင်းလာလူပြင်းဆင်းလာပြီးတော့မြတ်စွာဘုရားရှင်ကိုရောမြတ်ကိုရှောက်တယ်ဘုန်းတော်ကြီးတော်မူတော်မြတ်စွာဘုရား တပည့်တော်မေကွန်လေးတစ်ခုပဲရှင်ဘုရားလည်းတူတူလေးပဲဖြစ်တပည့်တော်လည်းတစ်ခုပဲမင်းပဲဘာဖြစ်လို့လဲမနတ်ဥယျာဉ်ဘွယ်မဲ့တန်လန်းကြီးမို့လို့အဲ့တော့သူကမြတ်စွာဘုရားဘာလျှောက်လဲဘုန်းတော်ကြီးတော်မူသောမြတ်စွာဘုရားတဲ့နာသင်ခယတဏှာကုံရနိဗ္ဗာန်လွတ်လွတ်ကျွတ်ကျွတ်အာယုံပြုနိုင်တဲ့ယဟနာအရှင်မြတ်တို့ကျင့်ခဲ့တဲ့ကျင့်စဉ်တရားကို တပည့်တော်ကိုတူတူတုတ်တုတ်ခလေးပဲခေါ်ဖရာတဲ့ရှင်းရှင်းပြောလို့ရှိရင်ဘေးတိုက်ကိလေသာတဏှာကုန်တဲ့နိဗ္ဗာန်ကိုယဟနာကြီးတွေမျက်မှောက်ပြုသွားတာကအဲ့ဒီယဟနာကြီးတွေကဘာတရားကျင့်လို့နိဗ္ဗာန်ကိုမျက်မှောက်ပြုသွားရတာတော့ဖရာတပည့်တော်တူတူလေးခေါ်ပါဆိုတော့မြတ်စွာဘုရားကလည်းအလိုက်သိတယ်ဘေးတိုက်ဟဲ့တကားတော်တရားမင်း ยะหานาဖြစ်မဲ့ยะหานาအလုံးစုံသောတရားတို့ကိုငါအုပ်စာလို့နှလုံးသွင်းခြင်းဆွဲလန်းခြင်းကမထိုက်လို့အဲ့ဒီလိုဟောတဲ့တရားကိုยะหานาဖြစ်မဲ့ပုဂ္ဂိုလ်ကနာကြားပြီးသားဖြစ်ရမယ်တဲ့ငါငါဥစ္စာအတ္တမမအိသောဟမသမိနမေသောအတ္တဒါငါဒါဘယ်လိုဖြစ်လဲငါပတိဒါဘယ်လိုလဲငါအဲ့ဒီလိုမဟုတ်ဘူးဆိုတဲ့တရားကိုနာကြားပြီးလို့ရှိရင်တဲ့ငါမဟုတ်ဘူးငါပြည့်စုံမဟုတ် ငါကိုမဟုတ်လို့ဆိုတဲ့တရားကိုနာကြားထားရမယ်နာကြားပြီလို့ရှိရင်ခန္ဓာ၅ပါးဘယ်ဟာရူပခန္ဓာဝေဒနာခန္ဓာသင်္ခါရခန္ဓာသင်္ခါရဝိညာဉ်ခန္ဓာခန္ဓာ၅ပါးကိုသိအောင်ကြိုးစားကြိုးစားပြီလို့ရှိရင်အဲ့ဒီခန္ဓာ၅ပါးဟာပြစုပါဒနဲ့ခန္ဓာပြီးဒုက္ခဆိုတဲ့ဒုက္ခလို့သိအဲ့ဒီဒုက္ခတွေကိုသိပြီးလို့ရှိရင်နောက်ကနေပြီးတော့အနိစ္စဒုက္ခအနတ္တလက္ခဏာညာ၃ပါးဖြင့်ရှုရင် ဘာကိုမှမဆွဲလန်းတော့ပဲတဲ့နောက်ဆုံးယဟနာဖြစ်တယ်တလောက်ပဲကြာတယ်ဘုရားကြီးတို့သွားတာ၅မိနစ်ပဲကြာတယ်တမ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 ပြန်သွားရောတဲ့ဘုရားပြန်သွားတော့မြတ်စွာဘုရားနဲ့တရားမင်းအမေးဖြေလုံနေတာကိုဖရာဘေးနာကအခန်းမှာနေနေတဲ့ရှင်မဟာမောက္ကလံမထေသူမြတ်ကကြားတော်မူသွားတယ်ဩ မြတ်စွာဘုရားတရားမင်းကိုတရားဟောလိုက်တယ်ဒီတရားတရားသေးသေးရှာရှာမှတ်သွားရလားမမှတ်သွားရလားငါသိအောင်လိုက်သွားအောင်မယ်ဆိုပြီးတော့အဲ့ဒါရှင်မောက္ကလံမထေသူမြတ်ကဘေးရတဲ့တခါတည်းချက်ချင်းတာဝိနာတက်သွားတာဝိနာတက်သွားတော့တရားကသူ့ရင်ရောက်နေတာကိုရောက်နေတော့တရားကပါလေဥယျာဉ်ထဲဝင်ပြီးတော့ပျော်ဝဲစားနေတယ် นาตมีนาตาเรเนี่ยกะขုံนี่တော့อาရှင်မောက္ကလံจั่วတော့มูลาเดนั่นๆลုံโจยี้อ่ะตะเรนตั้วပြီးတော့ตะจาမင်းကြီးပြပါတယ်ထွက်လာတာပေါ့ဥပနာသမီးတွေเนี่ยပျော်ပါနေတာရှင်ရှင်ပြောလို့ရှင်ဘေးတိုင်ဟိုလူစကားပြောလို့ရှင်အရေးတောင်းနေတဲ့လူဘုန်းကြီးเนี่ยပဲပင်းတိုးသလိုပေါ့ခါရဲဟိုမှာတခါရဲဘာခွက်ဖွဲ့မမသိပလင်းမဲကြောင်တဲ့ထိုးကမမသိဒီလိုဖြစ်နေလို့ဖြစ်မှာပေါ့တရားမင်းလို့ဟိုမှာနတ်စည်
ตะยาตั้วไปดาเปียพะยาบาเตยาขอไล่เลยพะยาบาเตยาขอไล่เลยลูกพะยาขอได้เตยางานนาจินลุงลูกบาเชมามอกกะลังก็ไปได้ตะยาเมงโหเมดอตะยาเมงก็ไปได้มะมะมีดอกเกบะลောက်จ๋าเลยคุตะวะคุเสคุบิขอเตยามะมีเดเด้ล่ะมะมีดอกบะดูเมดอ่ะ เออล่ะเว้ยပြောရှင်น่ะก็อะไรมาปิยะได้ณอายุกามกุมဆိုတာလူကြီးကအခုရှင်းပြီးတော့အခုတက်သွားအခုတရားမှတ်သွားတက်မှတ်တက်မှဆိုပြီးတော့နန္ဒမုံဥယျာဉ်ထဲလဲဝင်လဲဝင်သွားတော့ဘာမေ့သွားလဲ
Era bama pidale, nabi ma bama pidale, ke boido de gano mari kudini kore de yaba de yale, pare, mami de bo, era lubi bolo mami de da, palo mami de dale, nabi yaldo aye ba pidale, me ma jaiti de ba yedai, me ma, na ayo na kama go surano, eni lure ba yedai. Era de biro, sese ne ba buka biya de biya de, ba hole ma ma diro bule, ene she mau kalanga, de lau tau me de ta cha, ene de no ga chong diya o, she mau kalanga, bene lau de le ba ye de, de kare ta cha me, ne de bo me ma bo, de ba biro, to bi ka do, a chong o de ka, che ma de nya bi lau bi da, era ba na bi de biro de kare, ngayen lau de lau de ma, a ma li biya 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 biya. อมลิปยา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 นั่นจะจะจะจามิงก็นัดตะบี้ดอกกุลนะชิเมียมลุบบ่เนี่ยปยามลุบบ่เนี่ยปยาไอ้นี่มาจามิงตะคานี่ลั่นผะปี้ดอกว่านอกดอกเวลั่นอ๋อลงดอกมาอมลิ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 จ้องเลยนะจ้องเลยนะปยาปยาปยาเสด็จเสด็จเสด็จอ้าอนิจจอนิจจอนิจจดุขะอนัตตะไอ้ตรงมาลักขณาญาณ 3 ဒုဗေဒာကြီးနတ်ပြည်သွားခြင်းသေးလားကွတ်တော်ကြနတ်ပြည်ရဲ့အာယုံကာမဂုဏ်ဆိုတာတရားကိုမေ့လောက်အောင်မိတိုက်တတ်တယ်တဲ့ကဲဗေဒာကြီးဘုန်းကြီးတို့တုတ်သက်တဲ့ဘုံပြောကြစို့ဗြဟ္မာပြီကတော့ဘုန်းကြီးတို့ဘယ်လိုမှမရောက်နိုင်ဘူးဒါတော့ဇံရမှာဗြဟ္မာဖြစ်တာဟုတ်ဘာရမှာလဲဇံရမှာဘုန်းကြီးတို့ဗေဒာဇံရတယ်ဆိုတာရှင်းရှင်းနားလည်အောင်ပြောရင်ကောင်းငင်ပြန်နိုင်ရင်ဇံရတယ်ဘာ
ธรรมบีไม่อยากหูกวยแม่ไม่อยากหูเลยธรรมบีไม่อยากหูถ้าเลยเด้อพญามาทูเนี่ยกูใส่ก็ไม่ใส่นะพญามาบีกูไม่อยากดอกเผยไล่ดอกไงเอ๋ตะไลซันไปดาอตูเด้อก็อเปเลบงกูตั้วเจินดล่ะเผยไล่บาลูปีเนี่ยนับบีเว้จันเด้อบาเน่บาเน่เลยตุยเยฮานะมาพี่ตะลุนิพพานะไม่อยากเตวูเลยนิพพานอยากมาล่ะพญามาบีจ่าเราเลยกูเนี่ยไม่ตันลุ ဟုတ်တယ်လေဇာမမရတော့ဗျာမပြီးကိုဗျာမမဖြစ်တော့ဘူးစိတ်တည်တယ်လေရေးတယ်ငရဲတလေးဆံပိဋကသူတကယ်ဆိုတဲ့အပယ်လေးပုံလဲပဲမသွားခြင်းဘူးကိုအဲ့တော့ဘုန်းကြီးတို့စဉ်းစားရမှာကတရားကိုကစဉ်းစားဖို့တော့လူတွေပြီးတယ်တရားကပါတယ်တော့စဉ်းစားဖို့တော့လူတွေပြီးတယ်ကဲတို့သွားစရာဘယ်နှခုပဲရှိတယ်ဘယ်သွားမလဲစဉ်းစားဒါပဲတရားပြီးပြီဒါပဲပြည့်တယ်စိတ်တာစဉ်းစားဘယ်သွားမလဲကိုယ့်ကိုစဉ်းစား
ตะมีတွေကလှုပ်လို့ကအုပ်ပုတ်ကျိုးမှာပတိပုဒ်လှုပ်ပါလေတရားမင်းတော်လူပြည့်စုံဘုရားဝါတယ်ဆိုတာကိုဟုတ်တယ်မဟုတ်လားတရားနတ်ပြည်ရောက်လို့နတ်လူပြည့်ရည်ဖြစ်နေတယ်စောင်းကြီးကြိုက်ပြီးတယ်စောင်းကြီးပိုက်ပြီးတော့ဘယ်နာသမီးလူမျိုးလိုက်လှည့်နေမှာတော့ဟိုဒါတွေကရှိသေးတာကိုဓာတ်တကယ်ဖြစ်ပဲတည်းပြည့်တယ်နတ်ပြည်မှာတကယ်ဖြစ်တယ်ဖြစ်ပဲမှတ်တမ်းနေပဲအဲ့တော့ကုသိုလ
ဘုံကြီးမတူပဲလူတို့ပြေနတ်ပြည်နဲ့ဘခုမလဲနိုင်ဘူးလဲနိုင်လားလဲနိုင်ပါဘူးဘခုမှဖရားမနေသူရှိလဲ58လေရမတုံနဲ့58ဘယ်လောက်ရှိလဲ58ကတိကဆရာကြီးဥဒတ်တယ်တမိုင်းကတိကဆရာကြီးဥဒတ်တယ်ရေးထားတာဖရား58သမိုင်းနဲ့ဘခုမှဖရား58ရှိရှိတယ်ဘယ်နဲ့ရှိလဲအဲ့ဒါဖရားတမိုင်း အကြောင်းဥပုဒ္ဓဘာဓဘာခေါ်ရင်58နဲ့10ပါခေါ်ရမှာ58ရှိစုရှိတယ်ဘုရားထားလိုက်တော့အဲ့ဒါတရားရှိသွားပြီဘုရားကြီးဘာပြောရင်လဲစဉ်းစားဖို့လိုပြီဘာဖို့လိုလဲစဉ်းစားဖို့လိုပြီဖရားလေးတဆူပဲရှိတယ်အဲ့ဒီဖရားတဆူတော်မှာကြံ့ကြံ့ဖာမှာပရိသတ်ကြီးကသူတော်ကောင်းထပ်ပါသွားတဲ့နတ်သမီးနတ်သားမှသွားပြီးတော့ဖရားနာသွားပြီးတော့အဲ့ဒီဖရားဆွဲတော်ကိဝတ်တော်မူတယ်ဖရားအလောင်းတော်ဆန်တော်ကိ
สิมีเลปะเลปุจอบิ่ดะดิโลเว่เนจะเดตะยาม้วยกะแลเนไดไม่สิบุเดญะไดไม่สิบุเดตะคาตะคามาลุดาเดลุดอเลเวฮ้อเดธรรมกะดีกะพ่อญีหมอบุตะจาเมเนเปมาเมดาเว่ฮ้อเดตุฮ้อรอเลเตยาโกดิโลเล็บปะเลอะเสยยีบอกเนดาหมอกาดาเลเดบอกยุบิ่ดอเยธรรมาเฮดุบะบวะเตตาเฮดุตะทากะดอบิบิตารุขออะบะเลนามะเลดาเว่บะเยตะนะบีมาเซนซาหนอเซนซาหนอบะเยตะเย ဘယ်သွားမလဲအဖြေဘာထွက်မှုတို့လားတို့နှစ်ခုပဲရှိတယ်ဘယ်နှစ်ခုရှိလဲဘယ်ပြင်းနဲ့ဘယ်ပြင်းနှစ်ခုလုံးသွားကြလို့မရတစ်ခုကိုရွေးရမှာဘယ်ကိုရွေးရမှာလဲစင်စားတော့ဘာလဲပရိသတ်စင်စားနေ့လေစောစားပြီးနှစ်ခုကိုလက်တင်စင်စားရှမ်းပြည်ဘုန်းကြီးတို့ဟောသွားပြီနတ်ပြည်ကဒါတွေရှိတယ်ပြောတယ်ငါနတ်ပြည်သွားရကောင်းမလား ဟုတ်ငါလူပြည်ပြန်လာရကောင်းမလားဟောလူပြည်ပြန်လာရမယ်ဆိုရင်လဲပဲတဲ့လာတော့ပြောတော့မပြောတော့မယ်လူပြည်ပြန်လာရမယ်ဆိုရင်လဲပဲဘုန်းကြီးတို့တောင်ပြုတ်မာခန္ဓာကိုဆိုတော့ဘုရားကြီးကတော့လူပြည်မှာလူဖြစ်ရချို့နတ်ရမယ်အကြောင်းတရား၄ပါးရှိတယ်တဲ့ဘယ်ပါးရှိလဲ၄ပါးပါဗျာတဲ့ ဖရာသာသနာနဲ့ပြန်ကြုံရမယ်တဲ့။ဘာနဲ့ကြုံရမယ်လဲ။လောကရှိနေတဲ့လူတွေအကုန်လုံးမဟုတ်တာတောင်မှ၄ဘုံပုံရင်၃ဘုံကလူသူတော်ကောင်းတွေဖြစ်နေရမယ်တဲ့။နှစ်တော့ကိုဝင်စားမဲ့မိဘနှစ်ပါးကိုတော်မဲ့ဆွေမျိုးကိုပေါင်းသင်းမဲ့တငယ်ချင်းမိတ်ဆွေတွေကလည်းပဲ ตุ๊ดๆค้องนี่ขึ้นได้ยามเลยบาได้ขึ้นได้ยามเลยนัมเบอร์4อลอมะเซยเยดอมิบะวันเนี่ยมาเลยวันซ้ําနိုင်ရမယ်တဲ့တိတ်ဆင်းရဲနေပြည့်တဲ့ကုသိုလ်မလုပ်နိုင်ဘူးတိတ်ဆင်းရဲနေပါမလုပ်နိုင်ဘူးလဲကုသိုလ်မလုပ်နိုင်ဘူးအဲ့ဒါမဟာကန္တန်ကိုဆရာတော်ဘုရားကြီးပြတဲ့အချက်၄ချက်ပြည့်တဲ့အဲ့တော့ဘုန်းကြီးတို့နောက်တစ်ချိန်မှာလူပြည်လူလောကကို ပြန်ပြီးတော့လာမယ်ဆိုရင်တိသာသနာနဲ့တွေ့ရမယ်တွေ့မှလူဖြစ်ချွတ်တော့မယ်နေလူအကုန်လုံးမဟုတ်တာတောင်မှလူ၄ဘုံပေါ်ရင်၃ဘုံကသူတော်ကောင်းဆိုတော့အခုကဖြောင်းပြန်ဖြစ်နေတယ်ဘုရားတိုင်လူ၄ဘုံပေါ်ရင်တဘုံပဲသူတော်ကောင်းရှိတော့တယ်၃ဘုံကလူယုံမာတွေဖြစ်နေပြီ၃ဘုံကဘာတွေဖြစ်နေပြီလဲသူယုံမာတွေ၃ဘုံကလူယုံမာတွေဖြစ်နေပြီနောက်တစ်ခုကိုဝင်စားမဲ့ မိဘသူတော်ကောင်းစိတ်ဓာတ်ရှိရမယ်တဲ့။ဗစိတ်ဓာတ်ရှိရမယ်တဲ့။အဲ့ဒါလည်းတော်တော်အရေးကြီးတယ်။ဘုန်းကြီးတို့ပြန်ဝင်စားမဲ့မိဘတွေဟာနောက်သူတော်ကောင်းစိတ်ဓာတ်ရှိပါတော့မလား။ကြည့်ရအောင်ဘုန်းကြီးတို့ပြေးတယ်။ဘုန်းကြီးတို့သိမ့်မထင်တော့။သိမ့်မထင်တော့ဘာလို့မထင်တော့တော့ဆိုတဲ့အခါကျတော့အခုဒီအင်တာနက်တွေဘာတွေညာတွေမှာပေါ်နေတယ်။ ကလေးတွေမွေးပြီးတော့လမ်းမပစ်ထားကြတယ်မွေးကင်းစားကလေးတွေပစ်ထားကြတယ်မိဘကလည်းမိဘစိတ်မရှိတော့ဘူးရှိသေးလားရှိပါဘူးဗျာဩစမတောင်မှာမွေးကင်းစားကလေးတွေမွေးထားတာခေါင်းကြီးကလူအလုပ်တွေခေါင်းကြီးလုပ်နေရဘူးကလေးတွေလာပေးတာလာပစ်တာနော်စဉ်းစားတော့ဖုန်းကြီးတို့ပြန်ဝင်စားမဲ့ဖုန်းကြီးတို့ရဲ့အမေတွေအဖေတွေဟာ သူတော်ကောင်းစိတ်ဓာတ်ရှိပါတော့မလားမိဘစိတ်ရှိပါတော့မလားငါမွေးပြီးတော့လမ်းထဲမှာငါပစ်ထားခဲ့မှာလားမိဘဟာဖုန်းကြီးကြောက်ပေါက်ဝါသွားထားတော့ဖုန်းကြီးကကောက်မွေးစားထားတော့ငါဖုန်းကြီးသားပြန်ဖြစ်နေဦးမှာလားဘာတွေမှလည်းမသိတော့ဘုရားတိုင်စိတ်ချပိုင်းနေညလာပြီဘာတွေညလာပြီစိတ်ချပိုင်းနေညလာပြီအဲ့တော့တော်ပြီဒီလောက်ပြောရင်ဘုန်းကြီးတို့ပိသတ်သဘောပေါက်ဘုန်းကြီးတို့လူပြည်ပြန်လာပြန်တော့လည်းပ
tak tu dia thora dah di mari o pau mari o bari sosia dia ka biro, sebab ni kalau seri thora dah oh ngah api, udah ni, nak ni api lo lagi kau jadi kalau macam apa punya dah, tu punya kalau macam apa punya, ame lo lagi kau jadi kelima lagi jadi biasa oleh ber, ala. Bijan nancat di uwe ta sabi ni si sura dan dia dari dua labi ni dan aku leci mamu bu senzano daya kau sih kau kabar ada senzano senzano luni bi
บ่าวโลเนบีเลยชาบุโลเนบีเลยเนเนบ่าวๆ6 ชั่วโมงชื่อจีเลยกว่าบาล่ะตุ๊บไปแท้กูปริตานนี่เลยตุ๊บไทยอ่ะจะเลยโกแล้วบ่าวแท้มาอเนจะมันรู้เส้นทางจีนะบ่เยดจะไปใต้นั้นน่ะก็กองนี้โนจุจีแท้ๆมาย่อให้ย่อออกไปนะคะฮ่าเวซาบ่สู่ดาลุบีเปลี่ยนล่ะแล้วใต้ฉินนี่บ่ฮู้กาวล่ะเส้นทางบ่าเส้นทางบ่าต่อจากเป็นน้ํามาหลุตะเป็นอะคูหลุไม่ไปได้จะคลีงะคลีตัดตะหลุตัดเปลี่ยนนี่จ้าล่ะขี้จีก็หลุชุ
ตะบงแม้ตัวเราก้องสิดอเด้เอลุบีเปลี่ยนน่ะတော့แล้วเว้ยคันนายองสรอมยายิပြောတယ်ဟာลุบีเปลี่ยนน่ะแล้วเว้ยเฉยๆตะอยู่ก้าวกูเด้บ่รู้เฉยๆบ่ก้าวโนสรเด้กะเจอတော့ติมิบะโกซ่าจิเด้คันนายองสรอจิกะมิบะโกซ่าจิเด้พ่อพี่เด้จิเด้มิบะจิไล่เลยมิบะเปลี่ยนตัวมากระเนคิดลุงเหเรดิเราจะเฉยลุจิเราจะเฉยลุยตัวมิเกพากันนี่ဖြစ်เว้ยพ่อพี่ว่าแล้วอติตัวเราก็แล้วลิ้นอยู่จะไม่หาอยู่จะหาโดอาตอบ่ဝင်ซ
Eh, tu tu macam yang saya bincang dengan tu tu memang betul apa bi, tu tu memang betul orang, ngah mui betul apa, biar tak ke mana, ala, dulu ni begini dah, tu ada lawat orang boleh tu biar macam si najis berkuai, kuki lu kahat telinga macam yasa ni lah, mau orang mui orang bau na halam mau bu, naupsi lah apa, ye ni kan, sen najis tu ye, ni dia najis ber, eh tu, lubi biar lah, tu lewe cini ya. บุรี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 
Daya abhyata da atho dva da jau shika yegeda Bhiwe jau Bhiwe jau Ete dong kusi kopalo atho tenda Atho tenda Tuvago Bhedo bhalo lo ne Bhedo bhalo lo ne Nau yego miyokho le lo Bhavana dikhao lo ne Pshembe amyare Shika saro yiri ka bhede Anaka guji bhiro Anaka yijin leja ตาธนาแลที่ใต้มั้ยแล้วอย่างขานาองค์สรพระญาติรู้เนี่ยพ่อยิ่งชื่อเจนได้ตาอนาคตตาธนาเยซูပြီးတော့လွန်ခဲ့တဲ့အနှစ်40 50လဲကအနာကตาธนาတော်ကြီးကိုတစ်ခါတည်းရေးသွားတာตาธนาတော်မှာဘာတွေဖြစ်မလဲပြောတဲ့တိုင်းဖြစ်တာတော့ရောမှာကိုယ်ရင်မရှိတော့တော့ရောကိုယ်ရင်တဲမလားမြို့စာတဲ့နိုင်ကိုယ်ရင်မရှိတော့မြို့စာတဲ့နိုင်ကိုယ်ရင်မရှိရဟန္တာကမရှိတော့ตาธนาကပြည့်တဲ့ရုပ်ပိုင်းဆိုင်ရာတွေတအားတုတ
ตางาเอ็นอาริจะตั้วไปไปได้ตอมาตางาริมะลาတော့ဟုတယ်မြို့ဘုန်းကြီးဘယ်သူမှမြို့သားဘယ်သူမှတင်ငါမဟုတ်ဘုန်းကြီးမှာတပြားကိုလုံးတော်သားတွေပဲတော့အကုန်လာကြတာကြီးပဲအတော်မှာမှာတางာမဝင်နိုင်တော့တယ်တော်တော်ဟာပစုကင်းကဘုန်းကြီးကဘုန်းကြီးလမ်းတောင်းနေဟိုးကြိုက်ပလိုက်ပဲကိုဆရာတော်ပြားခါတိုင်းဆိုလေလေကိုရင်လေးတွေဆယ်ပါးပို့15ပါးပို့လာလာပို့တယ်ဒီနေ့တางာလာမပို့တယ်နဲ့ဖုံးတယ်ပြီးလမ်း
ไปตั๊กขะเดี๋ยวนี้ผิดกองเลยเออถ้าไอ้เราพูดอินเดียเสียตัวไปไอ้เราดูไปพูดเลยเส้นหน้านี่ดาเวงาตีรอมาตีลูกบีบยานามาแล้วเช่นนี้ตีมาเขาโอ้พยายามจะดูดีทุราเลยไม่อยากจะไปตีเยาวัฒน์เราไงเนี่ยตุลุนเนี่ยเชื่อมาพี่กูว่าข้านาโกจีดาวอะไรโกจีเนี่ยพูดอินเดียไปเที่ยวไปได้ดูสกัดจีอะสกัดกันเต้นเลยเอาหัวดาวดูสกัดกันเต้นเลยเออ ตุสกัดเต้นเลยกูทำมาได้สุจามาไปไม่ได้ไม่ใช่ชอบเอาลมโยนเลยตุจามาโมหูดีกว่ามาตุเล่าเช่นนั้นเล่ามาเออโดโดโดโยนโยนเนี่ยเดียบไปเบียดถอดตัวมาโดยโยนลง
เออกานายองสรพยาจีเปียวตุโลเวไปยะได้เนาะเออตั้นน่ะเองเนาะอภิอัตตาโจษาตัวเลยจ้ะเนาะเนี่ยกั้นไปยะได้ทีนี้ขอเนี่ยเตยาทีเสนาพุทธโลนี่บีบาเรโลเสนาพุทธโลนี่ใช่อย่างสรพยาจีเนี่ยเปียวเนี่ยแต่ก้องซะว่าเตยาโลอัธุพี่เนาะเมียนๆบวชซะใต้มาเอเมนถ้าจ้ะ เส้นดาวโรลูนีมีเส้นดาวบ้านเส้นดาวบ้านก็รูเพลังอ่ะเพศข้าเนี่ยเพศป้าเนี่ยเพศวัวตัวไม่สุราตัวอู่อะไรนี่ลาบยามีแต่เนี่ยเด็กขาดจุดเด็กเนี่ยกูยามีแต่เด็กจีลาบยามีแต่เนี่ยงูตัวนี่มีเพศป้าเนี่ยเพลังเนี่ยเพศข้าเนี่ยเพศวัวมีฮัลโหลนับบีตัวนี่ก้าวมาละนับบีตัวนี่สุรามีสิริจีนาเป็นตัวบีโรพยายามพูดเนี่ยก้าวมาละแต่จะไม่ยิ่งหอดแต่จะไม่ยิ่งหอดแต่จะไปไหนก้าวมาละ ลูบีเปียลาบีโรเวอเมรุเฟรุไปเทมาหุ่นได้ก้าวมาลามาดีวูเสนาบุโรลูนีวีได้เจ้าสารวิมยาไม่นำมือได้เตียลูอัตโตบีโรมียามียาบวชสัตย์เอาโลโนโซธาเรโนโซดังกับยาเลดบุโสบีโรเตียวันติไลจัดโอไกลไลโซวากิเลตาอันยิ่งโยโกอภิเปียวเอาใจโพตอบี บูดามยาสวัจจังกันธรรมะเนธรรมะยาสวัจจังกันธรรมะลัมมะอยาชิเตมีลัมมะอยาชิเตมีตะดิเบตะอมัตตยะเนธรรมะอยาชิเตมีโยนานะบัตตินัยนีโยนานะบัตตินัยนีเอจาจาวเอจาจาวเตยะอมัยโกอาศัยเจนโดมี กิเลสอันยิ่งใหญ่กว่ากิเลสอันยิ่งใหญ่อเมพิโยเอาใจโพตอบีโพตอบีบูดามยาสวัจจังธรรมะเนโพตอบีสวัจจังธรรมะลัมมะอยาชิเตมีอยาชิเตมีตะดิเบตะอมัตตยะเนโพตอบีสวัจจังธรรมะลัมมะอยาชิเตมี เอจาจาวเตยะอมัยโกอาศัยเจนโดมีเตยะอมัยโกอาศัยเจนโดมีเตติโดมีอยันธรรมโพธินาคิสสาปาติโดเตนะตะเวทุกขยันตุสนาเอฏฐะตะเมงิโนโพธินะอรหันตสุตยังบุไกตุไนมะเมนขอธรรมพะยาศีนี อาเฮซาบาดีโดทังกระไรเบียบยาบยาตาตาที่กายุโสยหัวใจอัตโตอายันเดโมเซซาบุโรลูนีวิลุอมีเบิดาเดธรรมกัตตาเดธนาโรเมโกเมเมยังอาดีเดดีโดดูเดกาเดกามาเดรุวิติเซมัสเซเจนจานัยยาบาดีเอเนพิเก้าสามะตวยหัวจาโรมุเกบาเบบิวเตนะโทโตสีบุธรรมธานะ ธรรมะเทวนาภาวนาเมียปุญญกิริยากุโดทุเจ้าตามิจเวเมอุตตังลุงสงฆ์ตอสนัตยานายาวลาปองมียาสวาโรติเอตถะตะเมงีโนมิมิโรอติอติอโลชิอาตองนาอาโตเอตถะเมงลาจัตตะเยพะพะโดเนปิสงญะกุณีผิ่ยวยทุกขายันตุยะนิกาสานิพพานยอกจะติบวะไดเอาไสยวนลั้นยวยจังจังมามา ฉันช่างตาตาสีดอมูนายจ้าบาเดกงตดีอิเดตชาอเมียวิไลจาโซอโลไลโซเมอิดามิปุญญาไนบานัตตะดิเสยอขอดูเสพยาวิโดมยาดี กังโกละก้าวกังอิจุดเดียวกุละก้าวยงจีจ้าบาโกนิพิเศษด้วยตระเนกุตุมาเนสิบาโตสิลาโดมยาโดกุเจนโตขันยูสาวดีปีเลยช้ามีเย่ยมยายเจ้าได้ด้วยนาย ดเด่นตรงอยู่นิจกุณฑ์ตังกาโดสินธุมยัตโตอิติละโกตมาธิโกปัญญาโกณโก
อายุมิ้วล้วยอายุมิ้วล้วยอลุษิอติติโตกะอายุซวนอายุซวนเนซวนนวกัมมะนวกัมมะเสธานะเสธานะอสาสีสีโตโกอสาสีโตโกเสธนาตองดังยาทันล้วยลุรัญญะวาโกอิลุรัญญะวาโกอิอศีลพะยาอีกอมุโรติ เดวิดอดูเอ็ดเวมัญญะโมญะโบริญญะอิยะยะยะจาวข้าวบ้านเขาดีเชื่อบาดีตาอาเชนพยาเยนียะคุยูบิวเดมยาตุตละอิโบบากะโกอนันตะไกเวง เยซูดอชิงมีเกณฑ์ภาเกณฑ์เสียตะเคนโตอะละกอสาธุเวนัมยานะกอนาบ้องโตอะละกออติบวะกะตอสักแค่กงโตมีหอบผาหอบโกหอบบัวหอบสวยหอบมิวหอบ ปุคคโปงตุอะละกอยะคุบวะนะเยตอสะยวยตวาจะกงนอสวยเมียวญีเอกอมองนะมะไม่สวยติงหะอสาสิโตปุคคโปงตุอะละกอ ญาณญาบะสิอะเมยเวอิอะลุงสงกงโตอุเวเนยทุกขิตะทุกขิตะทุกขิตะตัตตวะอนันตะโตติกุโตศีลกุโตศีลชิจะกงโตตะบี้ดอมะอิเตเวโต เมียก็ยะจะกงนี้ဖြစ်ရွယ်ဝမ်းမြောက်นูมอသာธุသာธุဟုသာธุသာธุဟုขอโซနိုင်นี้ขอโซနိုင်นี้ဖြစ်จะပါစေกงตา